ଜୁହାର, ଜୟ ମା ସମଲେଇ। କେନ୍ତା ସମସ୍ତେ କମେଣ୍ଟ ବକ୍ସରେ ସିଓର ଜଣାବ। ଦେଖ, ତୁମେମାନେ ଦେଖିପାରୁଥିବ ଥମ୍ବନେଲ୍ ଦେଖିକରି ଆଜି ଆମେ କାଣା ଡିସ୍କସନ୍ କର୍ମା। ଦେଖ, ଆଜକା 19 ତାରିଖ ହେ, 7 ମାସ 2025 ହେ, ହେଲା। ନୋଟିସ୍ରେ ତୁମେ ଦେଖିପାରୁଥିବ, ହେଲା, OSSSCରୁ ଇଟା ଆସିଯାଇଛେ, ଯେନ୍ଟାକି ଆମର ଦେଖ, ଆଜକା ଡେଟ୍ ଇଟା ତୁମେ ଦେଖିପାରୁଥିବ, 19/7/2025, ହେଲା। ଆଉ ଏଡମିଟ୍ କାର୍ଡ଼ ପଲେଇ ଆସ୍ଲାନ ଆମର୍ RI, ଅମିନ୍, SFS, ICDS ସୁପରଭାଇଜରର, ହେଲା, ଇଟା ଦେଖ କହିଦେଇଛେ। ତାପରେ ନେକ୍ସଟ ଆମେ ଯିମା, ଚାଲ ନେକ୍ସଟ ତଲକେ କାଣା ଦେଇଛେ ଦେଖମା। ଦେଖ, ଆମର୍ ୱେବସାଇଟ୍ ଇଟା www.osssc.gov.inରେ ତୁମେ ତୁମର୍ ୟୁଜର୍ ID, password ଦେଇକରି ତୁମେ ଦେଖ, ମକ୍ ଟେଷ୍ଟ ବି ନେଇ ପାରବ। ଇଟା ଯେନ୍ଟା ଗୁଟେ ଦେଇଛେ, ସେ ଲିଙ୍କକେ କ୍ଲିକ୍ କରି କରି ଯିବ, ହେଲା। ଆଉ ସେନ ତୁମେ ଦେଖ, ତୁମର୍ ଏଡମିଟ୍ କାର୍ଡ଼ ବି କାଢ଼ି ପାରବ, ବାହାରି ଗଲାନ, ହେଲା। ଆଉ ଦେଖ, ଇଟା କାଣା କାଣା ଟିକେ ଟିକେ କହିଛେ। ଆଉ ଦେଖ, ହଁ, ଆଉ ଯେନ୍ ମାନେ ସେ ଲିଙ୍କ ଥ୍ରୁନୁ ଯିବ, ମୋର୍ ଟେଲିଗ୍ରାମ ଚ୍ୟାନେଲ୍ ମୁଇଁ ପିନ୍ କରିଦେମି କମେଣ୍ଟ ସେକ୍ସନରେ, ତୁମେ ମାନେ ଦେଖିକରି ସେନ ଆରାମସେ ସେ ବାଟ ତୁମେ ଯାଇପାରବ, ହେଲା। ଆଉ ଯାହା ଯାହାଟା ନି ହେବାର୍ ବେଲେ ତୁମେ ଇ ଅଫିସିଆଲ୍ ୱେବସାଇଟ୍କେ ଯାଇକରି ତୁମେ ମାନେ, ଇନ୍କେ ଯାଇକରି ତୁମେ ଡାଉନଲୋଡ଼୍ କରିପାରବ, ଠିକ୍ ଅଛେ। ଆଉ ଇନ କହିଛେ କି ଦେଖ, ନର୍ମାଲାଇଜ୍ ଇଥର କରାବା, ହେଲା, ଯେନ୍ଟାକି ଇଟା ତୁମେ ଦେଇଛେ ଇନ ୱେବସାଇଟ୍ ପୋର୍ଟାଲରେ, ହେଲା। ଆଉ କମ୍ପ୍ୟୁଟର ବେସ୍ଡ ଟେଷ୍ଟ ଇଟା ଏକ୍ଜାମ୍ ହେବା, ଯେନ୍ଟାକି ଦେଖ, 1 ତାରିଖ 8 ମାସନୁ ନେଇକରି 1 ତାରିଖ 9 ମାସ ତକ୍ ଏକ୍ଜାମ୍ ଆମର୍ ଚାଲବା, ରନିଂ ହେବା। ତାପରେ ନେକ୍ସଟ ଦେଖ, ଆଉ ଗୁଟେ ଇନ ଦେଇଥିଲା ଆମର୍, ହଁ, ଯେନ୍ଟାକି ଏକ୍ଜାମିନେସନ୍ ସେଣ୍ଟର ଇଟା ଆଇଡେଣ୍ଟିଫାଇ ଡିଷ୍ଟ୍ରିକ୍ଟ ଦେଇଛେ। ତାପରେ ଯେନ୍ ଦେଇଥିଲା, ଇନ ଦେଇଥିଲା କେନ ଗୁଟେ। ଦେଖ ଇଟା। ଇନ 2 ନମ୍ବର ଦେଇଛେ, date, venue, timing and center details, ଇଟା ସବୁ ମାନେ ସେ ଲେଟର୍ରେ ତୁମେ ପାଇପାରବ ବୋଲି କହିଛେ, ହେଲା। ହଁ, ନର୍ମାଲାଇଜ୍ ଇଥର କରାବେ, ଯେନ୍ଟାକି ତୁମେ ଭଲ୍ ସ୍କୋର୍ କଲେ, ଆଉ ବେଶୀ ଯଦି ଭୁଲ୍ କରବ ବୋଲେ ତ ନି ହେ, ବେଶୀ ରାଇଟ୍ କଲେ ଆରାମସେ ତୁମରଟା ବେଶୀ ନର୍ମାଲାଇଜ୍ ମାର୍କ ହେବା, ହେଲା। ଇନ ଦେଇ ଦେଇଛେ, ଦେଖ, ତୁମେ ଦେଖିପାରୁଥିବ, ଇଟା ଦେଖ, ଇନ ଲିଖି ଦେଇଛେ, ବୁଝିହେଲା? ହଁ, ଇଟା ଆଜିର ଇଟା ନୋଟିସ୍ ହେ, ଆଜକା ଇଟା ଆସିଛେ। ଆଉ ତୁମେମାନେ ଆରାମସେ ମୋର୍ ଟେଲିଗ୍ରାମ ଚ୍ୟାନେଲ୍ରେ ଜଏନ୍ ହେଇକରି ତୁମେମାନେ ଆରାମସେ ତୁମେ ସେ ଲିଙ୍କଟା ପାଇପାରବ, ଯେନ୍ଟାକି ତୁମେ ଏଡମିଟ୍ କାର୍ଡ଼ ଆରାମସେ ଡାଉନଲୋଡ଼୍ କରିପାରବ। ଅଫିସିଆଲ୍ ୱେବସାଇଟ୍କେ ନାଇଁ ଯାଇକରି ବେଲେ ତୁମେ ଆରାମସେ ସେ ସାଇଟ୍ନୁ ଅଫିସିଆଲ୍ ୱେବସାଇଟ୍ ତୁମକୁ ପହଞ୍ଚେଇ ଦେବା, ହେଲା। ଭିଡ଼ିଓ ଯଦି ଭଲ୍ ଲାଗୁଛେ ବେଲେ ମୋର୍ ଚ୍ୟାନେଲ୍ ସବସ୍କ୍ରାଇବ୍ କରିଦେବ, ଆଉ ଲାଇକ୍ ଗୁଟେ ସେୟାର କରବ, ଆଉ ତୁମର୍ ସାଙ୍ଗମାନଙ୍କୁ ଟିକେ ସେୟାର କରିଦେବ, ସେମାନେ ବି ତାକର୍ ଏକ୍ଜାମ୍ କେଭେ ଅଛି ଜାନି ପାରବେ ଆରାମସେ। ଠିକ୍ ଅଛେ, thank you so much.